ຖະໜົນເສັ້ນນີ້ ແຕ່ຜົມເປັນເດັກນ້ອຍພຸ້ນເດ້ນີ້ ແມ່ນທຳມະດາ. ຈົນຕອນນີ້ກໍຊິ 50 ແລ້ວ ຍັງຄືເກົ່າຢູ່ ຫຼຸມບໍ່ ແລ່ນລົດກໍຕ້ອງລະມັດລະວັງ. ເປັນຫຼຸມເປັນບໍ່. ຕັ້ງແຕ່ໝູ່ບ້ານນີ້ເປັນກຳນັນເນາະ ແຕ່ເປັນກຳນັນ ກຳນັນຕຳບົນ ກຳນັນຕຳບົນ ຈົນມາປ່ຽນຜູ້ໃຫຍ່ບ້ານ ຈັກຜູ້ໃຫຍ່ແລ້ວນີ້ ສາມສີ່ຜູ້ໃຫຍ່ແລ້ວ ສາມຜູ້ໃຫຍ່ ຍັງຄືເກົ່າ. ໜ້າຝົນແຮ່ງຄັກພີ່ນ້ອງເອີຍ ແລ່ນບໍ່ລະມັດລະວັງນີ້ ໄດ້ກິນຫີນແທ້. ໂອ້ ຝົນກໍເລີ່ມມາແລ້ວ ເບິ່ງຫຼຸມ ແລ່ນກໍບໍ່ແລ່ນແຮງກໍບໍ່ໄດ້ເດ້ບາດ ຊ່ວງລ່າງໄປໝົດລະ ຕຳຮອດຖັງນ້ຳມັນພຸ້ນ. ໂອ້ ຄັກ ໝົດສົມບັນ ທາງສາຍນີ້ ເສັ້ນນີ້ແຫຼະ ເສັ້ນເມືອງແຝກ ຄຳນ້ອຍ ໄດ້ຢູ່ແຖວນີ້ແດ່ ຫຼືເພິ່ນຊິນແລ້ວ. ໂດນໆມາບ້ານເທື່ອໜຶ່ງ 3 ປີ 4 ປີກໍມາຄືເກົ່າຢູ່ ບໍ່ໄປໃສມາໃສ. ອັນນີ້ແຕ່ທາງໄປນາເນາະ ລາດຢາງຄອນກຣີດພຸ້ນລະ ທາງໄປນາທາງນັ້ນແຫຼະ ເພິ່ນຄອນກຣີດຢ່າງດີພຸ້ນລະ. ໂອ້ ແນ່ນອນ ພາຍໃນໝູ່ບ້ານນີ້ຫຼຸມເປັນບໍ່ຢູ່ ປະມານໄປໃສໝົດ. ຈຳເປັນກໍບໍ່ເຮັດ ບໍ່ຈຳເປັນກໍໄປເຮັດ. ໂອ້ຍ.